ዳለ ዲብ ህሌኩም ሰላመትነ ቃድረት እንቀድም እግልኩም ሓይሳም ወሓይሳት መታቅብላትና። እግል ዮም 3 ኖቨምበር ሰነት 2024 ለአዳለ አክባር እግል ንቀድም እግልኩም ቱ። ከስልፍ ዲብ ዐባይ አርእሱ እግል ንትዓዴ። ሙጅተማዕ ዲብ አምዕላይ መናበረቱ ዲብ መራዐየት ወመሓፈዘት ዕንታት መደጋግ እግል ሊደ ሊካት ቀደመት። እት መዲነት ዐዲ ቀይሕ ዶር አዋልድ አንሳት እት በራምጃት ዐማር ለረከዘ ሰሚናር ገብአ። ዲብ ፈሮ ደሐን ነብረ ዲበ ለረከዘ መሓደራት ተህየበ። ምን አክባር ካርጅየ፣ አሜሪካ አስልሐት ነወዊ ለልትወተድ ዲበን ጣኢራት ህጁማት ዲብ መንጠቀት ምግባይ ምፍጋር ጸሓይ ክምሰል ነድአ ሐበረት። ሕኩመት ኒጀር ሳተላይት እግል ትዛቤ ወትውደድ ምስል ሩስያ አተፈቀት። ስሎቫክያ መትአታታይ ድወል ምውዳቅ ጸሓይ ዲብ ሐርብ ዩክሬን ሳቀት። አርእስ አክባር ታብዕ ጸንሐክም፣ አዜ ዲብ ተፋሲል አክባር እግል ንትዓዴ። ምን ብቆት ዐወር ለሰብብ ሕማማት ዲብ መራዐየት ዕንታት ሕስር ዳይድ እግል ለሀሌ ሰብ ምህነት ተሐሰበው። ተፋሲል ናይ እሊ ከበር መንሱር ዐስማን እግል ትቀድሙ እግልናቱ። ዐወር ለለአተሉ ሕማማት ወብቆት ምኑ እግል አንገፎት መጅተማዕ እብ ዓመት ዋልዴን ህዬ እብ ፍንቱይ ዲብ አምዕላይት መናበረቶም መራዐየት ወመሓፈዘት እግል ሊደው ክምሰልሁመ እብ በርናምጅ ፍሑስ ዕንታት እግል ሊደው ሰብ ምህነት ሊካ ቀደመው። ሜዲካል ዳይረክተር ወጠንያይት እስብዳልየት መርጀዕየት ብርሃን ዓይኒ ዶክተር ካሕሳይ ፍስሐጼን ምስል ኤሪናት ለወደየ መቃበለት፣ ዕን እብ ስሂለት ገበይ መደረት እግል ልጅረ ዲበ ሰበት ቀድር፣ ዲብ ዕን ለልትረአ መሻክል ለዐበ ወልንአሽ ሀመሌ ክም ኢለትሐዝዩ እንደ ትፋቀደ፣ ዲብ ዕንታቱ ኢጠቢዐታይ ወጃዕ ወቂሒና አውማ ረሰት እቡ ለሸዕረ፣ እብ ሸፋግ ዲብ ለቀርበት መአሰሰት ዓፍየት እንደ ጌሳ፣ ምክር ወራድኢት ሕክምና እግል ሊደ ተሐሰበ። እት ለሐልፈ ስዕ ወርሕ ዲብለ እስብዳልየት ዝያድ 51 አልፍ ሐማይም ከደማት ክም ረክበው ለሐበረ ዶክቶር ካሕሳይ፣ ምን እሎም ዝያድ 3000 ዐመልየት ክብድት ለበዝሐ ናይ ካታራክት፣ 1200 ህዬ ዐመልየት ቀላል ክም ገብአት እግሎም፣ ወለ ሽቅል ዕዉት ክም ዐለ ወደሐ። ዮም ዓመት ምስል ናይ ሽቅል መሽተርከት እብ መትዓዋን ፍንቱይ ሕክምና በደሎት ኮርንያ በህለት ሸበከት ዕን እግል 15 ነፈር ክም ገብአት እንደ አሸረ ህዬ፣ ዲብ መቅደረት አዳም ወአላት እብለ ትገብእ ህሌት ፊራሮ ገዛፍ ሂበት ከደማት ዲብ ለመጽእ አውካድማ እብ ጅንስ ወብዝሐ ዲብ ልትጠወር ክም መጽእ ሸርሐ። ሸባባት ሰብ ምህነት ሕክምና እብ ጀሀቶም፣ ዲብ መትነፈዐት እብ ብዝሔ ለልትረአ ሕማማት እብ ነቃሰት ነዳፈት ለልትረአ ክምሰልሁማ፣ ግላኮማ ወካታራክት ክምቱ እንዴ ሐበረው፣ እብ ወክድ ወክድ ልዳለ ለህለ አላት ጥዉር ዲብ ሰፋየት ለልትሀየብ ከደማት ፍገሪት ዐባይ ወደ ክም ሀለ ወደሐው። ዲብ ደንጎባ መስኡል መታብዐት ናይ ከርስ በቃዐት እስብዳልየት ብርሃን ዓይኒ አሰይድ ገብረእግዚኣብሄር ሀይሌ፣ ለልትሀየብ ከደማት እግል አትሓየሶት ትሉሉይ ጅሁዳት ገብእ ክም ህለ እንዴ ሐበረ፣ ንቁስ ትረአ ምን ገብእ እግል ሰይሖቱ ለህሌት መዳሊት አከደ። ዲብ ምዴርየት ሀበሮ ስካን እዳረት ደዋይሕ ሀበሮ ጸዕዳ እብ ሕኩመት ለአዳለ እግሎም መሽሩዕ ማይ መሐገዞም ክምሰል አርሀ እግሎም ሐበረው። ህቶም እሊ ለሐበረው እብ ሐድ 8 ሚልዮን ናቅፋ እንዴ ዳላ ዲብ ዮም 10 ኦክቶበር ሰነት 2024 መድሐራት ለገብአት እግሉ መሽሩዕ ማይ ለሀበዮም ተመርሀዮ እንዴ ዘክረው ቱ። ቀደም እለ ረዪም እንዴ ጌሰው ነዳፈቱ ለኢተከደት ማይ ዲቡ ሰቱ ክምሰል ጸንሐው እሊ ህዬ ተዐብ ወመሻክል ዓፍየት ሰብብ እቶም ክምሰል ዐለ እንዴ አሸረው፣ እለ ረህየት ለአምጽአ መሽሩዕ ደማነት እግል ልርከብ እብ ለትወቀለት ክምሰል ከድሞ ሐበረው። መስኡል ለእዳረት ደዋይሕ አሰይድ መሐመድ ሓምድ ዕመር ዲብ ሐልፈያ ሰኔታት ዔማት ማዮም ክምሰል መረት ወመሻክል ሳድፎም ክምሰል ዐለ እንዴ ዘክረ፣ ለመድሐራት ገብአት እግሉ መሽረዕ ዲባ ጸንሐ መሐገዞም ሐል ታምም እምጹእ ክምሰል ሀላ ዋድሐ። እትለ መደት እለ ሰለስ ንቅጠት ተውዜዕ እንዴ ዳለያ፣ ሸዐብ ምን ቅሩብ ማይ ጽሩይ እግል ልስተ ቃድር ክምሰል ሀለ ለሐበረ አሰይድ መሐመድ ሓምድ፣ ደማነቱ እግል ትትአከድ ወተአተላሌ ልጅነት እንዴ ቄመት ሸቅለ አንብትት ክምሰል ህሌት ሐበራ። እዳረት ደዋይሕ ሀበሮ ጸዕዳ ዝያድ 9500 ስካን ብዲባ። መስኡለት ፈሬዕ መሕበር ወጠን አዋልድ አንሳት ኤረትርያ አቅሊም ግብለት አሰይዳ ሰናይት አፍወርቂ፣ ዲብ ዮም 31 ኦክቶበር እት መዲነት ዐዲ ቀይሕ፣ ዶር አዋልድ አንሳት ዲብ በራምጃት ዐማር እቱ ለረከዛ ሰሚናር ወዴት። ዲብለ ዝያድ 2000 ስካን እዳራት ደዋይሕ ሀዳሙ፣ ሕሽመሌ፣ ሐይነባ፣ ዑናብዑር፣ ክምሰልሁመ ሸቃለ ወደረሰ ካልኣይት ደረጀት ለሻረከው ዲብ ሰሚናር፣ አዋልድ አንሳት ዲብ ድሩስ ወሸቅል ምን መጃግረት እንዴ ሐልፈያ፣ ፈዳብያት እግል ልግብአ ገብአ ክምሰል ህለያ እንዴ አሸረት አሰይደ ሰናይት፣ ዝያድ እግል ልተረዳ ፋዝዕ መትነዛመን እግል ልትደቀብ አትፋቀደት ወትፋኔት። ዶር ወለት አንሳይት ዲብ በራምጅ ዐማር ምና ዲብ አምጽኦት ሕርየት ወሕፍዘት ስያደት ለዐለ እግለን ለኢልትፈንተ ክምሰልቱ እንዴ ሐበረት ህዬ፣ እግል እሊ ለለአክል መቅደረት እግል ልወስካ፣ መሻረከተን ወበቃጣታተን ዲብ ተዐግሎ ተዕሊም እግል ትትወቀል፣ ተእሂል ምህነት ህዬ እግል ልንስአ ወናይ እቅትሳድ መቅደረተን እግል ለአተርደ ለአንበጠ መጅሁዳት እበ ትወቀለት ክምሰል እተላሌ ሸርሐት። መስኡልየት ቀድያት ስያሰት አሰይዳ ርግቤ ወልደማርያም እብ ጀሀታ፣ ዲባ መጽአ ወርሓት ሕርያን ሀይአት መሓብር ወጠን አዋልድ አንሳት ኤረትርያ እግል ልግበእ ሰበት ቱ፣ አንሳት እብ በቃዐት ወመሰባል ለከድማህን እግል ለአሌልያ ተሐሰበት። ምዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀሀቱ፣ እምበል መሻረከት አዋልድ አንሳት ተማመት እግል ተሀሌ ሰበት ኢትቀድር፣ ዶር እዳራት ወምሽተርከት ጅህድ እግል ልትወቀል ተሐሰባ። መሻርከት እብ ጀሀተን ለልትነዘም ተእሂል ምህነት አተላላይ እግል ለሀሌ እግሉ፣ ሓለት አንሳት እግል ትትዐወር ወትትአመር እብ ሰለስ ወሬሕ ጀልሳት እግል ልግባእ ለልብል ረአይ ወብዕድ ቀደመያ። ፈርዕ መራቀበት አቅሊም ቅብለት በሐር ቀያሕ፣ ደሐን ነብራ ወእብ ነብራ ለመጽእ ሕማማት እቱ ለረከዘ ተእሂል፣ ዲብ ዮም 24 ወ25 ኦክቶበር እት ፈሮ ሀባ። ለተእሂል ዲብ ደሐን ነብራ፣ ነዳፈት ነብራ፣ ሕፍዘት ነብራ፣ ክምሰልሁመ አስባብ ወመደረት እብ ነብራ ለመጽእ ሕማማት ለረከዘ ዲብ ገብእ፣ አንፋር እዳረት ሐርስ፣ ዓፍየት፣ ርዝቅ በሐር ወመስኡሊን ሃይበት ከደማት ለሻረከው እቱ ቱ። መስኡል መክተብ ሐርስ ዲብ ምዴርየት ፈሮ አሰይድ ተስፋይ ወልዴ ዲባ ለቀደመያ ከሊመት፣ መናበረት እቅትሳድ ምጅተማዕ እግል ትስኔ ለገብእ ጅህድ ለሔሰት ፍገሪት እግል ትትረከብ ምኑ፣ ዶር ወምሽተርከት ጀሃት እግል ልትደቀብ ወልትወቀል ተሐሰባ። ደሐነ ለኢተሐፈዘት ነብራ መሻክል ዓፍየት ክምሰል ተአጀረ ለሐበራ ወኪል ፈሬዕ መራቀበት አቅሊም አሰይድ ቶማስ ደሳሌ፣ እግል ዳፍዖት እብ ነብረ ለመጽእ ሕማማት እበ ትወቀለት እግል ልሸቀ ዲቡ ክምሰል ወጅብ አትፋቀዳ። መሻርከት እብ ጀሀቶም፣ ዲብ ደማነት ለአለበ አካን ለገብእ ሐሪስ ስጋ ሐል ሻፍግ እግል ልግበእ እግሉ፣ ዝቤ ምን ቃኑን በራ ለልአተ ደወ ንዋይመ ወድድ ባልዒን መራቀበት ትርድት እግል ትግበእ ዲቡ፣ ዔማቱ ለኢተአመረት መዐር ምስዳር እግል ትትነሰእ ቱ፣ ክምሰልሁመ ምን ሐሊብ ወስጋ ለልዳሌ ነብሪት መታብዐት እግል ትግበእ ዲቡ ለልብል ረአይ ቀደመው። መመቅርሓይ ሽቁል ምዴርየት ፈሮ አሰይድ ፍሳዬ ገብረሐዋርያት ዲበ ለቀደመያ ናይ መከለሲ ከሊመት፣ ደሐን ነብረ እግል ትትአከድ ዲብለ ገብእ ወራታት እዳረት ምዴርየት እበ ትወቀለት ክምሰል ሸቄ አከዳ። እት አቅሊም ግብለት ምዴርያት እምኒ ሐይሊ ወማይ ዐይኒ መዓወነት መሕበር ወጠን አዋልድ አንሳት ወመአሰሳት ዓፍየት ለአትነዘመ እት ዳፍዖት ለልዐዴ ሕማማት እብ ዓመት ጥጋዕ ወኤችአይቪ ህዬ ፍንቲት ለረከዘ መሓደራት ተሀየበ። መስኡል መርከዝ ዓፍየት ከዶብዑር ነርስ በራክት ተክሌ፣ ለልዐዴ ሕማማት አስባቡ እንደ ተአመረ እግል ልሸነክ ክምሰል ቀድር እንደ ሐበረ፣ ምስለ ዐለት ከረም ቀዝር ዛህረት ጥጋዕ እግል ትትርኤ ሰበት ቀድር፣ ሸዐብ ድዋሩ እብ ነዳፈት እግል ልጽበጥ ወናሙስያት እብ ዋጅብ እግል ልትነፈዕ እበ አትፋቀደ። ዐመሲ ዲብላ ለዐዴ ሕማማት እብ ፍንቱይ ህዬ ዲብ ኤችአይቪ ለበንተ ፈዛዐት እግል ትትወቀል ለአትሐሰበ ነርስ በራኪ፣ ዲብ መአሰሳት ዓፍየት እንደ ገይሰ ሓለተን ወሓለት ዓሉቀን እግል ለአድምና፣ ክምሰልሁመ ለልትሀየበን ምክር ሰብ ምህነት ዲብ ፍዕል እግል ለአውዕላሁ ትፋና። እምበል እሊ፣ እማት ዲብ መአሰሳት ዓፍየት እግል ልትፈረጃ ወአጀኒተን እብ ዋጅብ እግል ለአፍዳ እንደ አትፋቀዳ፣ ምዴርየት ማይ ዐይኒ ዲብ ሒን ቀይም ጥጋዕ ሰበት ልትርኤ ዲበ ስካን ምን ማይ ለጸብጥ አካናት ዲብ ዳፈኖት ምስዳራት እግል ልንስኦ ሊከ ቀደማ። ዲብ ፈርዕ መሕበር ወጠን አዋልድ አንሳት ፈርዕ አቅሊም ግብለት መስኡለት ከደማት እቅትሳድ ወእጅትማዕየት አሰይደ ቅዱሳን መብራህቶም እብ ጀሀታ፣ ወለት አንሳይት እንደ አፍዘዐከ ፈህም ምጅተማዕ ክምሰል ለዐቤ እግል ልግባእ ሰበት ቀድር እግል ልትከደም ዲቡ ተሐሰበት። ሙደራላ ምዴርያት ዲብላ ለአስመዐዋ ከሊመት፣ ሐዞት መሓደራት ዓፍየት ዲብ ዳፍዖት ሕማማት እንደ አሸረው፣ እት መትነፍዖት ናሙስያት ለትትረአህመሌ እግል ትትሸነክ አትፋቀደው። ከሓይሳም ወሓይሳት መተቅብላትና አክባር ቀበት ዐድቱ ለእግሉ ትታብዖ ጸንሐኩም። ሐቆለ መትዐደይት ህዬ እብ አክባር ካርጅ እግል ንምጸኩም ቱ። አክባር ካርጅ ምን ንትዐዴ ህዬ፣ ኢምስኩበት አምን ምግባይ ምፍጋር ጸሓይ ዲብ ትትኬለም ዲብ ትመጽእ ዲቡ ለህሌት ወቅት፣ አሜሪካ ጽዋር ነወዊ ለልትወተድ ዲበን ጣኢራት ህጁም ዲብላ መንጠቀት ክምሰል ነድአ ሐበረት። እሊ ምሃም ዐስከሪ ሐዲስ፣ ሚሳይላት ወወሱክ ዐሳክር ለከምክም ክምሰልቱ ለሐበረ መክተብ ፔንታጎን፣ አስክ ደንጎበ ናይ እለ ሰነት እለ ዲብ ፍዕል ክምሰል ልውዕል አትአመረ። ለእብ በርናምጅ አተላላይ ናይለ አሜሪካ ዲብ እስራኤል እግል ትምጽአ ለትቀድር ፈርሀት እንዴ ትከርዐት፣ መናፍዐ ዲብለ መንጠቀት እግል ተአድምን ገብእ ለጸንሐ ወራታት ዐስከርየት ክምሰልቱ መተቅብለት ሸርሖ። አሜሪካ ቀደም እለ ዐባይ መራክብ ሐርብ ለከምከመት ውሕደት ናይ መንጠቀት ምግባይ ምፍጋር ጸሓይ ክምሰል ነድአት ተቃሪር ለሐብር። እዳረት ርኢስ ጆ ባይደን፣ እስራኤል ዲብ ደንጎበ ሰነት 2023 ዲብ ቅጣዕ ቃዘ ህጁም ምን ተአነብት ወሐር ሌጠ፣ ዝያድ 25 ቢልዮን ዶላር ለልትዋቅም ሰዳይት ዐስከርየት ክምሰል ነድአት ዲባ ልትአመር። ምናተ ለሰዳይት ዲብ እለ መንጠቀት ለትከለቀት ኢመስኩበት ዝያድ ኬልማ ክምሰል ህሌት መተቅብለት ለሐብሮ። እስራኤል ዲብ ቅጣዕ ቃዛ፣ ልብናን ወኢራን ወብዕዳት ድወል ናይላ መንጠቀት ወድዩ ለህሌት ህጁማት እብ ሰዳይት ድወል ምውዳቅ ጸሓይ አግደ ህዬ ናይ አሜሪካ ክምሰልቱ ልትሐበር። ሕኩመት ኒጀር ዲብ ለትፈናተ መጃላት ለትትነፈዕ እበ ሳተላይት እግል ትዛቤ ወትውተድ ምስል ሩስያ አተፈቀት። እሊ ዲብ ዮም 2 ኖቨምበር ዲብ መዲነት ሚያሚ ለትበጽሐት እትፋቅየት፣ ሕኩመት ኒጀር እትሳላት፣ ሕፍዝ ዕሉም ወአምን ለአመማ ሰለስ ሳተላይት እግል ተአዳሌ ክምሰልቱ ሰብ መዝ ክልኢተን ለድወል ሐበረው። ለእትፋቅ መሐገዝ እትሳላት ወነዋቅስ አምን ኒጀር ዲብ አርሀዮትመ ዶር ዐቢ ክምሰል ለሀለ እግሉ ልትዌቅም ሀላ። ለበርናምጅ ዲብ መጽኦ 4 ሰነት እግል ልትከደም እቱ ለልስኤ ክምሰልቱ ሕኩመት ኒጀር ሸርሐት። ሕኩመት ኒጀር ምስል ሩስያ እቅትሳድ፣ ትጃረት፣ አምን ወዐስከርየት ለከምክም መጃላት ዲብ እትፋቅያት ወደ ክምሰል ጸንሐት ተቃሪር ለአፍህም። መትአታታይ ድወል ምውዳቅ ጸሓይ እግል ሐርብ ዩክሬን ዲብ ትኬለመት ገበይ መርሑ ክምሰል ሀላ፣ ዕዱ ኔቶ ላታ ስሎቫክያ ሸክወት ቀደመት። ርኢስ ውዘራእ ስሎቫክያ ሮበርት ፊኮ፣ ድወል ምውዳቅ ጸሓይ እግል ዩክሬን ወድያሀ ለህለየ ሰዳይት ዐስከርየት አስክ ኢአዝመያ ምና ለሐርብ እግል ልብጠር ክምሰል ኢቀድር ዲብ ዮም 2 ኖቨምበር ሸርሐ። ሐርብ ዩክሬን ዲብ ሐርብ ነወዊ እግል ኢልትዐዴ ክምሰል ልትፈረህ ሐቆለ ሸርሐ ህዬ፣ ድወል ምውዳቅ ጸሓይ እብ ገበይ ሰላም እግል ልባልሓሁ መጅሁዳተን እግል ሊደያ ተሐሰበ። ርኢስ ውዘራእ ሮበርት ፊኮ፣ ደውለቱ ለሐርብ እብ ሰላም እግል ልብጠር ዲብ ለገብእ ጅህድ ክምሰል ትትሐሰር ወትከድም እንደ አከዳ፣ ድወል ብዕዳት እሊ ለሸብህ ምስዳራት እግል ልንስአ ሊከ ቀደመ። ስሎቫክያ ሌጠ እንዴ ኢገብእ፣ ብዕዳት ብዝሓት ድወል አንፋር ኔቶመ ዲብ እሊ ለሸብህ ጋራት ሊከ ቀድመ ክምሰል ጸንሐ ለልትአመር ቱ። እብ አሜሪካ ለልትመራሕ ኔቶ፣ ሐርብ ዩክሬን ዲብ መንፈዐታ እግል ትበድል ነድአ ለህሌት ገዛፍ ሰዳይት ዐስከርየት፣ እግለ ደውለት ዲብ ኢመስኩበት ኡቱየ ክምሰል ሀላ፣ ለሓለት ምን ቅሩብ ለተሉ መተቅብለት ለሐብሮ። ከሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እንዴ ነአተምም፣ አርእስ አክባር እንዴ ደገምና እግል ንሳረሕ ምንኩም። ምጅተማዕ ዲብ አምዕላይት መናብረቱ መራዐየት ወሕፍዘት ዕንታት ዲባ እግል ልክደም ሊከ ቀደመት። ዲብ መዲነት ዐዲ ቀይሕ ዶር አዋልድ አንሳት እት ዐማር እት ለረከዘ ሰሚናር ገብአ። ዲብ ፈሮ ደሐን ናብራ እተ ለረከዘ ተእሂል ተሀየባ። አሜሪካ አስልሐት ነወዊ ልትወተድ ዲበን ጣኢራት ህጁም ዲብ መንጠቀት ምግባይ ምፍጋር ጸሓይ ክም ነዲ ሐበረት። ሕኩመት ኒጀር ሳተላይት እግል ትዛበ ወትውተድ ምስል ሩስያ አተፈቀት። ስሎቫክያ መትአታታይ ድወል ምውዳቅ ጸሓይ ዲብ ሐርብ ዩክሬን ሰቅቅ። አግድም ሓይሳም ወሓይሳት መተቅብላትና ለእግል ዮም ዱሉይ ዐለ አክባር እትለ አትሙማም ህሌና። ምስለ ተሌ በራምጃትና ምሴት ኬር ወበርከት ንተምኔ እግልኩም።